ຊະນະປີນີ້ກໍໄດ້ແກ່ ໄອ້ບັກຄິງ. ສະຫວັດດີພີ່ນ້ອງຊາວໜອງປາດູ່ທຸກຄົນ ທີ່ມາຮ່ວມທຳບຸນຖວາຍຜ້າສັງຄະຕິອົງບາດ ເປັນຂວັນ ແລະ ກຳລັງໃຈຂອງພີ່ນ້ອງໝູ່ເຮົາ. ການທອດຜ້າຄັ້ງນີ້ກໍຊິບອກໃຫ້ຮູ້ວ່າ ອີກ 7 ມື້ກໍຊິຮອດມື້ສະຫຼອງໃຫຍ່ອົງບາດ ແຕ່ກວ່າຊິວົນກັບມາຄົບຮອບ ກໍຕ້ອງໃຊ້ເວລາເຖິງ 24 ປີ. ນັ້ນກໍໝາຍຄວາມວ່າ ຄວາມອຸດົມສົມບູນກໍຊິວົນກັບມາຫາໝູ່ເຮົາອີກເທື່ອ.